ลเอาวรีวิปติปันสัสสกาสตุรงลพามเวควาร์ปูไทฮิชันเดนอร์ชูเซโรตันโรยอลาดิเซมาลายอพาเบทาวิกรงอกรงอจสมาลาอบาปมาสปูอตันทอบเลอไกปติยาบานอลอมาลุทัสออลลันเอตาปาพาเบทาสนอไกอเวทีลานอลอลาวินอบูกะพาเบทาวิลซุลลันลานะอะคัยยออทอกะไวทันไทนอละยอกลานบานอลออาทเซโรลพานอมเวอเวทีสมัลโลทัสละผาหองหนอมเวกะพะเบฐะติวินหนอละอะไกเซโรปมาสัพพุลาลุเอออรีไทเอาตุปติยาปานหนอละพะเบเวสัสสกอสตุโรยออลังไคพี่ปมาสัพพุละผายอลาตันเมบาทุษะอะเลเดนุติอะเลงอกะเนลัทธัมมาบาชาละผาหะหนอบุอเวทีนิดาลากะเบอะลาเลลออะไกสัสสกอสตุบุติออปติยาปานหนอละมวยเซโรตันโรยอตโรติขันบุติอะสะกอပမစဖူအောင်အဂါတန်းထောက်လေအတူအောင်လို့ဝိပသိတဲ့အခုကဝိတဝံလဖဖို့ဒီနောပါအောင်လို့အောင်ပွေးလကဘိုက်ထမကဆအကြောင်းပတိယပါနော်လပနလန်နောပဆက်ရုံရောပါဖပိဒါဒီအီလနအိမွဲစမန်လောက်ထလုံးတော့ဖို့ကတော့ဝိုင်လန်ထိုင်ဝေလို့ခမောရီယာနောပနလန်ထနော်လဆဖအငါရိုက်စီနောကလေးမအကကရိကကကို့ထိုင်ဝေနော်လအခေါသာကိုတဝံမန်ရှာလဖနောလေမာလဆဆဆက်ရုံရောနောအောင်အောင်ပါခီဘဘနော်လဘိုယောနောပရှားစမလောက်အောင်ပါအောင်အလန်ကအဝေးတီပါမမလဲတတိယလမ်းပါနော်အခိုင်လေပတိဆဆဆက်ရုံပမာစဖို့ပမှုလကလောက်လေအေယရီထိုင်အောင်နော်ခိုင်ပတိယပါနော်လလိုဝိပတိအောင်လဖမေထပါဆက်ရုံလဖယောနောစမန်လစခိုင်ရှာလန်ခိုင်မင်းဆောင်ခိုင်လနစ်မကိုနီလမ်းပါနော်ခိုင်ခဲ့ထောင်းစုလာမတ်နောကမလန်ရှာပမာစဖို့ခိုင်တဲ့ကဖပိထဆက်ရုံကိုက်တိဆက်အကြောင်းဘောဆေဒါလူဆတ်စကောစတုဆေရိုဆဖူလဖလာတို့ပတိယပါနော်